གཟིགས་མཁན་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཞག་བུད་ཟླ་བུད་ལོ་བུད་ཡང་ཨི་རང་བཞིན་ནི་ནམ་ཟླ་གུན་ནི་ནང་ང་འགྱུར་ཆ་ཡོང་ང་ཅིག་དང་། དབྱར་བུད་དེ་སྟོན་བུད་དེ་དགུན་བུད་དེ་ད་སྐྱིད་དི་ཟླ་བ་ལེ། ཡང་ཨི་ཟླ་བ་ལ་མེན་ཏོག་འཁྱིལ་བའི་ཟླ་བ་ཡང་ན་མེན་ཏོག་འབར་བའི་ཟླ་བ་ཞུ་ནང་འགྲིག་སེ་ནོག་བསམ་མ་རག། ཅི་ཞུ་ན་ཕྱི་ཟླ་གསུམ་པ་དང་བཞི་པ་གཉིས་ཀ་ང་ཏི་ལ་དྭགས་སི་ཡུལ་ཁག་མང་པོའི་ནང་ང་མ་ཚད་འཇིག་རྟེན་ནི་ཡང་ཡུལ་ཁག་མང་པོའི་ནང་ང་མེན་ཏོག་འབར་རིན་ཅིག་བཏང་ཡོད་དེ་ནོག། ཨི་མེན་ཏོག་གི་མདོག་དང་དབྱིབས་ཀུན་ལ་ལྟས་ཏེ་སུ་ཚང་མའི་སེམས་ལ་བདེ་བ་དང་དགའ་མོ་དང་སྐྱིད་པོ་འབྱུང་ཅེས་པོ་རང་བཞིན་སྤེ་ར་ཞིག་ཨིན་ནོག། ཅེ་རི་བློ་སམ་ཡང་ན་ས་ཀུ་ར། ཇ་པན་ནི་ནང་ང་ཨི་ས་ཀུ་ར་ཟེར་མཁན་ནི་ཨི་མེན་ཏོག་པོ་མ་མིང་ཅན་ཅིག་ཨིན་ནོག། མ་ཚད་འཇིག་རྟེན་ནི་ཡང་ཡུལ་ཁ་ཅིག་གི་ནང་ང་ཨི་མེན་ཏོག་པོ་མ་མིང་ཅན་ཡོང་ང་ནོག། ཡང་མདང་དེ་རིང་དུས་ལ་ཇ་པན་པའི་མི་མང་པོ་དེ་ནི་ཨི་ས་ཀུ་ར་མེན་ཏོག་པོ་ལྟ་ལ་ཡུལ་དང་ཡུལ་ནི་ནང་ང་འགྲུལ་ཡིན་ཅིག་བཏང་ཡིན་ནོག། ཡང་མ་ཚད་འཇིག་རྟེན་ནི་ཡང་ཡུལ་མང་པོ་ན་མི་གྲངས་མ་མང་པོ་ཞིག་ཨི་མེན་ཏོག་པོ་ལ་ལྟ་ལ་ཨི་ཇ་པན་ནི་ཡུལ་ནི་ནང་ང་སྐྱོད་དེ་ཅིག་བཏང་ཡོད་དེ་ནོག། ས་ཀུ་ར་ཟེར་མཁན་ནི་ཨི་མེན་ཏོག་དང་ཇ་པན་ནི་ཤེས་རིག་སི་ནང་ང་འབྲེལ་མ་བཟང་པོ་ཞིག་དང་འབྲེལ་མ་རྩ་ཅན་ཞིག་ཡོད་དེ་ནོག། ཤིན་ཏོ་ཟེར་མཁན་ནི་ནང་ཆོས་སི་ནང་ཁུ་ག་ཨི་མེན་ཏོག་པོ་མི་རྟག་པའི་ཚུལ་ལ་བཤད་ཚུལ་ཡོད་ཀྱག། ཡང་དེ་ན་ཙོགས་ལ་ཝ་བི་ས་བི་ཟེར་མཁན་ནི་ཕི་ལོ་སོ་ཕི་ནང་ཁུ་ག་ཨི་ཟུག་བཤད་དེ་ཡོང་ང་ནོག། Beauty of Simplicity། ཡང་ན་རང་གི་སེམས་སི་ཞི་བདེ་དང་འཇིག་རྟེན་ནི་ཨི་ཕྱིའི་ཅ་ལག་ཀུན་ནང་ཆགས་པ་མི་ལུས་ཤེས་སི་སྐོར་ལ་བཤད་དེ་ཡོད་དེ་ནོག། དེ་ན་ཙོགས་ལ་ས་བི་ཟེར་མཁན་ནི་ཨི་ཚིག་པོ་ཀ་ཟུག་སྔོན་ལ་བཤད་མཁན་ནང་བཞིན་ཞག་བུད་ཟླ་བུད་ལོ་བུད་ཡང་དེ་ན་ཙོགས་ལ་ཨི་དུས་ནམ་ཟླ་ཀུན་ནི་ནང་ང་མ་འགྱུར་ཆ་མ་མང་པོ་ཞིག་ཡོང་ནི་དེ་ནོག། ཡང་དེ་ན་ཙོགས་ལ་ང་ཏང་ཀུན་ན་སྐྱེ་ཡ་ནོག། ལྡན་ན་ནོག། རྒས་ས་ནོག། ཡང་ཤི་ཡ་ནོག། དེ་ན་ཙོགས་ལ་མི་རྟག་པའི་སྐོར་ལ་ཨི་ནང་བཤད་དེ་ཡོད་དེ་ནོག། ཡང་དེ་ན་ཙོགས་ལ་ང་ཏི་ལ་དྭགས་སི་ཡུལ་མ་མང་པོ་ཞིག་ཡང་དེ་ནང་ནང་དེ་ནི་ཤམ་ཕྱོགས་སི་ཡུལ་ལྗོངས་དང་དེ་ནི་ཡང་ཡུལ་ལྗོངས་ཁ་ཅིག་གི་ནང་ང་ཅུ་ལི་མེན་ཏོག་ཀུན་ཐ་ལ་མེ་འབར་རིན་ཅིག་བཏང་ཡོད་དེ་ནོག། ཨི་ཅུ་ལི་མེན་ཏོག་དང་ས་ཀུ་ར་ཟེར་མཁན་ནི་ཨི་མེན་ཏོག་གཉིས་ཀའི་སྣ་བོ་སོ་སོ་ཞིག་ཨིན་ནའང་མཐོང་བཟོ་ཙོགས་སྐོར་རང་ཡོད་དེ་ནོག། གཞན་ད་ཕི་ལོག་གི་ཡང་ཡུལ་ལྗོངས་མང་པོ་ཞིག་ན་སྐོར་ཡང་སི་ཚུལ་ལ་ང་ཏང་ཨི་མེན་ཏོག་ལྡེ་མོ་ཀུན་ལ་གཟིགས་མཁན་ནི་མི་གྲངས་མ་མང་པོ་ཞིག་སྐྱོད་དེ་ཅིག་བཏང་ཨིན་ནོག་པ། ཨིན་ནའང་ང་ཏི་རང་ཡུལ་ལི་ལ་དྭགས་སི་མི་མང་སུ་ནང་ཨི་མེན་ཏོག་གི་ལྟད་མོ་དང་མེན་ཏོག་གི་དགའ་སྟོན་ཀུན་ལ་གཟིགས་ས་ལ་ཅི་མི་སྐྱོད། ཧྲིབ་ཅིག་སྐྱོད་དེ་གིས་ཅིག་འཁོར་ཏེ་སྐྱོད་ན་རང་སེམས་པའང་ཡང་སང་ཆ་ནོག་པ། མེན་ཏོག་དང་མིའི་སེམས་སི་བར་ལ་འབྲེལ་མ་ལྡེ་མོ་ཞིག་ཡོད་དེ་ནོག། རང་སེམས་དགའ་བོའི་ཉེ་མོ་དང་མཛའ་བོ་ངོ་ཤེས་ཀུན་ལ་སེམས་དགའ་ཡ་ཆ་ཅུག་ཅེས་སི་ཕི་ཡ་མི་ཞིག་གིས་མེན་ཏོག་ཕྱག་འབུལ་ཅིག་ཕུལ་ཏེ་ཁོང་གི་སེམས་པོ་དགའ་ཡ་ཆ་ཅུག། ཡང་རང་གི་མཛའ་བོ་ཉེ་མོ་ངོ་ཤེས་ཤིག་སུ་ཞིག་མཁས་པ་ཞིག་དཔོན་པོ་ཞིག་དྲག་པོ་ཞིག་གྱུར་ར་ནི་མཉམ་པོ་ཁོང་ང་བསྟོད་པ་ཕུལ་ཅེས་སི་ཚིག་ཞིག་མེད་ན་མེན་ཏོག་གི་ཕྱག་འབུལ་ཅིག་ཕུལ་ཏེ་ཁོང་ང་བསྟོད་པ་ཕུལ་ཅེས་སི་ཐབས་ལམ་ཅིག་ཡང་ཨིན་ནོག། ང་རེ་བ་ཅོ་ཨིན་ཉེ་ཞ་ཀུན་ལ་ཨི་བི་ཌི་ཡོ་བདེ་མོ་གཟིགས་སེ་ཡོད་འགྲོ། སྟིང་མ་ཡང་བི་ཌི་ཡོ་སོ་མ་ཅིག་ཕུལ་ཏེ་ཉེ་ཞ་ཚུགས་པ་མཇལ་ཨིན། ཇུ་ལེ།